ཨེ་བོ་ཨ་ཀ་ཤ་ཝཱ་ཎི་ལེན་ཀ་སྟེང་ངི་ཤྲཱན་དེས་ཀྱི་སྒྲོལ་མ་ནེ་གནས་ཚུལ་གུན་སན་ན་མཛད། སྲིད་སྐྱོང་གཞོན་པའི་ལམ་སྟོན་ནི་ཀ་སྡེ་དཔོན་ནི་བྱང་ཐང་དང་ནུབ་རའི་ཝའིལ་ཌ་ལའིཕ་པྲོ་ཊེག་ཤན་ན་ས་དང་ཧེ་མིས་ནེ་ཤ་ནལ་པཱརྐ་དང་འབྲེལ་ཏེ་དོན་རྩ་གུན་ནི་ཀ་གསུང་གྲོས་མཛད་ཅེས་ལ་ཚོགས་པ་ཞིག་བོ་ད་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ནང་ང་ཁམས་སྡེ་ལས་ཁག་གི་ནང་གོ་གནས་སྐང་མཁན་དང་གོལ་ཌན་ཀཱར་ཌི་སྐོར་ལ་གསར་སྤེལ་ཚོགས་པ་ཞིག་གི་སྐབས་ལ་ངེས་སྟོན་པའི་བཤད་ད་མཛད་དེ་ནོག། སི་ལར་ནིང་ཀ་སྦྱོང་བརྡར་སལ་ལིན་ཡོད་མཁན་བོ་མདང་ནང་མཛད་སྒོ་ཞིག་དང་མཉམ་པོ་མཇུག་བསྡུ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་བི་གེ་ཌིར་ཟུར་པ་ཌོག་ཊར་བི་ཌི་མི་ཤྲའི་བཀའ་ནང་བཞིན་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཁག་ཅན་ཅིག་བྱང་ཐང་དང་ནུབ་རའི་ནང་ང་ཝའིལ་ཌ་ལའིཕ་པྲོ་ཊེག་ཤན་ན་ས་དང་གླེ་རྫོང་ངི་ནང་ཧེ་མིས་ནེ་ཤ་ནལ་པཱརྐ་དང་འབྲེལ་ཏེ་དོན་རྩ་གུན་ནི་ཀ་གསུང་གྲོས་དང་དོན་རྩ་སེལ་ཅེས་སི་ཀ་གསུང་གྲོས་མཛད་དེ་ནོག། ཨེ་ཏུས་ལས་བྱེད་པ་གུན་དང་མཉམ་པོ་གསུང་གྲོས་རྒྱས་པ་སྐྱོད་དེ་སྟིང་ནེ་སྡེ་དཔོན་ནི་དེ་ཀ་ལས་སེ་འཕྲུལ་ཅེས་ལ་ཌྲཕ་སྤ་སྤེ་ཞིག་སྟན་ན་མཛད་དེ་ནོག། ཨེ་ཚོགས་པའི་སྐབས་ལ་སྡེ་དཔོན་གཞོན་པ་ཚེ་རིང་དབང་ཕྱུག། འཛིན་སྐྱོང་བཀྲ་ཤིས་རྣམ་རྒྱལ་ལག་རྩེ་གུ་ལམ་མེ་དི་དང་བསྟན་འཛིན་ཆོས་འཕེལ། ལ་དྭགས་གཞུང་མངའ་སྡེའི་ནགས་ཚོགས་དང་ཁོར་ཡུག་གི་སྐོར་རི་དྲུང་ཆེ་ཌོག་ཊར་ཝ་སནྟ་ཀུ་མར། སྲིད་སྐྱོང་གཞོན་པའི་དྲུང་ཆེ་ར་བིན་དར་ཀུ་མར། ཨེ་ཌི་ཤ་ནལ་ PCCF ལ་དྭགས་བི་ཨེམ་ཤར་མ། རྫོང་དཔོན་སན་ཏོ་སུག་དེ་བ་དང་ཁོར་ཡུག་དང་ནགས་ཚོགས་ལོན་ཁུངས་སི་ངེས་སྟོན་པ་གཞོན་པ་ཌོག་ཊར་ཁུ་ཤིད་ཨ་ལམ་གུན་བཞུགས་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་སྡེ་ལས་ཁུངས་སི་ངེས་སྟོན་པ་ཌོག་ཊར་དངོས་གྲུབ་རྡོ་རྗེ་གསར་སྤེལ་ཚོགས་པ་ཞིག་བོ་ད་མཛད་དེ་བུད་ཁན་ནི་ལོ་གུན་ནི་རིང་ལ་ཁམས་སྡེ་ལས་ཁག་གི་ནང་གོ་གནས་སྟོང་པ་ཡོད་མཁན་གུན་སྐངས་ཏེ་ཡིན་མཁན་དང་གོལ་ཌན་ཀཱར་ཌི་ལས་སེ་གུན་ནི་སྐོར་ལ་བཤད་ད་མཛད་དེ་ནོག། ཨེ་ཏུས་ཌོག་ཊར་དངོས་གྲུབ་རྡོ་རྗེ་བུད་ཁན་ནི་ལོ་གུན་ནི་རིང་ལ་གོ་གནས་སོ་སོའི་ཀ་ཁམས་སྡེ་ལས་བྱེད་པ་ལེན་མཁན་ནི་སྐོར་ལ་ཨི་ཟུག་མོལ་ལ་མཛད། རི་ཀྲུཊ་མེནཊ་ཞུ་ཡོད་ནོག། ཀ་ན་ང་དང་ལས་སྣ་ཙམ་ཞིག་ང་དང་ན་བུད་ཁན་ནི་ལོའི་ནང་བཏང་སྟེ་ཡོད། དེ་ནང་ངས་ཞུ་ན་ཀ་ཏོ་སི་ཊཱཕ་སེ་ལེག་ཤན་ཀོ་མི་ཤན་ནི་ནང་15་ལས་སྣ་བཏང་སྟེ་ཡོད་ལེ། སི་ཊེཊ་སར་བི་སེས་རི་ཀྲུཊ་མེནཊ་བོརཌ་ཡོད་ནོག་ཀའུན་སིལ་ལིས་ཀེ། དེ་ཡིན་སྐེ་ནང་ལེ་ནང་39། ཀར་གིལ་ནང་13་ཐེ་ཅན་བོ་52། ཊོ་ཊལ་རེ་གུ་ལར་ང་དང་ད་འོ་ན་ལས་སྣ་ཐོབ་སྟེ་ཡོད། དེ་འོ་67་འདུག་ལེ། དེ་ནས་ནེ་ཤ་ནལ་ཧེལཐ་མི་ཤན་ཡང་ན་NHM་མི་ཐྲུ་དེ་ནས་ང་དང་ཀོན་ཊྲེག་ཅུ་ཨལ་ང་དང་ལས་སྣ་བཏང་ནོག་ལེ། དེ་བས་ན་ང་དེ་ནས་ཊོ་ཊལ་ང་དང་ཌོག་ཊར་157་ང་དང་ནན་ཏེ་འདུག་ལེ། དེ་ནང་ང་དེ་ནས་སུ་པར་སྤེ་ཤ་ལིསྚ་ཅིག་ཀ་བོ་ང་དང་ཡུ་རོ་ལོ་ཇིསྚ་ཡོད་ནོག། ང་དང་SNM་ཧོས་པི་ཊལ་ལ་ཡོད་དེ་ནོག་ལེ། དེ་ནས་སྤེ་ཤ་ལིསྚ་35། དེ་བས་ན་ང་དང་སར་ཇན། གའི་ནི་ཀོ་ལོ་ཇིསྚ། ཨོར་ཐོ་པེ་ཌིག་སར་ཇན། ཨེ་ནེ་སི་ཐེ་ཊིསྚ། དེ་ནས་ཕི་ཟི་ཤན་སོགས་ད་དེ་ཙོགས་35་ནན་ཏོག་ལེ། ཡང་མེ་ཌི་ཀལ་ཨོ་ཕི་སར་97་ནན་ཏོག་ལེ། དེ་ནས་ཌེན་ཊལ་སར་ཇན་24། ལོམས་ཌོག་ཊར་157་NHM་མི་ནང་ང་དང་ཁོང་ནན་ཏོག་ལེ། ཊོ་ཊལ་ང་དང་264་ང་དང་རེ་གུ་ལར་དང་ཀོན་ཊྲེག་ཅུ་ཨལ་ཀ་ཐེ་ཅིག་ང་དང་ཞིག་ང་དང་ཨེན་གེཇ་མེནཊ་ཅོས་ཏོག་ལེ། ཨིན་ན་ཏུས་ལ་ཌོག་ཊར་དངོས་གྲུབ་རྡོ་རྗེ་ལ་དྭགས་སི་ནང་དག་ས་ཚུགས་པ་གོལ་ཌན་ཀཱར་གྲུབ་ཚར་མཁན་དང་ཨི་བོའི་ཕན་ཐོགས་གུན་ནི་སྐོར་ལ་བཤད་ད་མཛད་དིན་ཅིག་ཨི་ཟུག་མོལ་ལ་མཛད། ཡུ་ཊི་གཞུང་ཚེར་པའི་ང་དང་ལགས་པ་ཙམ་ཞིག་ཡོད་ནང་ཚང་མ་ང་དང་གོལ་ཌན་ཀཱར་བཏང་ཞུས་ཏེ་ནོག་ལེ། གོལ་ཌན་ཀཱར་པོ་ཡོད་ད་ཅི་ན་པོ་དེ་ནས་རྒྱ་གར་ནང་གང་བོ་ཞིག་ག་ཉེ་ཞ་སྐྱོད་ནང་གོ་མེནཊ་ཧོས་པི་ཊལ་ཡིན་ཅིག་པ་རའི་ཝེཊ་ཧོས་པི་ཊལ་ནང་མང་པོ་ཡོད་ཀྱག། ཀ་གུན་ནས་དེ་ཀཱར་གུན་ཨེག་སེབ་ཅོ་ན་ང་དང་ནང་སང་རེ་རེ་ལག་ལྔའི་སྨན་བཅོས་པོ་ཕྲི་ཐོབ་པ་ནོག་ལེ། ང་དང་པེ་ནེ་ང་དང་ཅན་ནེ་ནང་ནས་ཅང་ཕིང་དགོས་ས་ནོག་ལེ། དེ་ཙོགས་ཀཱར་ང་དང་ལག་གཅིག་ནང་866,863་ང་དང་དག་ས་པོ་ཅོ་ས་ཐོག་ལེ། ངས་དེ་ཞུ་བ་ཕུལ་ལེན་གྱི་ཚང་མས་དེ་བོ་ཧེལཐ་སེན་ཊར་ར་སྐྱོད། ང་ཞའི་CHO་གུན་ན་ཐུག་ག་མཛད། ང་ཞའི་སི་ཊཱཕ་གུན་ན་ཐུག་ག་མཛད། ཧོས་པི་ཊལ་ལ་ཐུག་ག་མཛད། ཀ་བོ་ན་མ་འགྲུབ་པ་ཡོད། དེ་ཀཱར་པོ་མགྱོགས་པ་ན་མགྱོགས་པ་མཛད་ན་དེ་ནས་དེ་ཕན་ཐོགས་དེ་བོ་ཨི་ཙམ་ཡོད་ཀྱག་གི། དག་ས་ཚག་པ་ང་དང་ཧོས་པི་ཊལ་གུན་ན་ལེ་ཕི་ལོག་ཧོས་པི་ཊལ་ཡིན་ཅིག་ང་ཏི་ཧོས་པི་ཊལ་ཡིན་ཅིག་ཀ་རོར་11་ཟ་ཅིག་ང་དང་པེ་ནེ་ང་ཏི་ཅན་ནེ་ནང་ནས་མ་བུད་ད་ཧོས་པི་ཊལ་ལ་ཌའི་རེཀ་ལི་བཏང་སོང་ལེ། སོ་ཤལ་ཨི་མོ་ཤ་ནལ་དང་ཨེ་ཐི་ཀལ་ལར་ནིང་ཨེ་ཌུ་ཀེ་ཊར་གྲ་སྒྲིག་གི་ཀ་ལས་གྲྭ་ཞིག་འགྲུལ་ལིན་ཡོད་མཁན་བོ་མདང་ནང་ཐོན་ཏེ་ཨིན་ནོག། ཕེབ་རུ་ཝ་རི་ཚེས་12་ནས་15་ཚུགས་པ་སོ་ཤལ་ཨི་མོ་ཤ་ནལ་དང་ཨེ་ཐི་ཀལ་སི་ལར་ནིང་ངི་ལས་གྲྭ་ཞིག་འགྲུལ་ལིན་ཡོད་དེ་ཨིན་པིན། སི་ལར་ནིང་ངི་སྒྲིག་རིམ་མི་དམིགས་གཞི་ཅི་ས་ནར་གུན་ནི་ཡར་རྒྱས་དང་ལས་སྣེ་ཐོག་ག་ཡར་རྒྱས་ཆ་ཅེས་ཨིན་ནོག། འི་ལས་གྲྭའི་མཇུག་བསྡུའི་མཛད་སྒོའི་སྐབས་ཌའི་ཊི་སློབ་སྤྱི་ཚེ་བརྟན་རྡོ་རྗེ། སློབ་སྦྱོང་སལ་མཁན་སྦྱོང་བརྡར་རི་ཀོ་ཨོར་ཌི་ནེ་ཊར་གུན་ལ་ནེ་ཤ་ནལ་ཨེ་ཌུ་ཀེ་ཤན་པོ་ལི་སི་2020་དང་ National Curriculum Framework for ཕའུན་ཌེ་ཤ་ནལ་སི་ཊེཇ་དང་སྐུལ་ཨེ་ཇུ་ཀེ་ཤན་གུན་ནའི་ནང་བོར་ཏེ་འི་སྦྱོང་བརྡར་སལ་ཅེས་པོ་སྟོད་ད་མཛད་དོག། འི་ཏུས་ཌའེཊ་ཏི་སློབ་སྤྱི་ཚེ་བརྟན་རྡོ་རྗེ་དང་ཊེ་ནིང་ནོ་ཌལ་ཨོ་ཕི་སར་ཌའེཊ་ཏི་དཔོན་པོ་ཚེ་རིང་དབྱངས་སྒྲོལ་གུན་ནི་ཁག་ལེན་ཁན་གུན་ལ་ལག་ཁྱེར་གུན་བགོས་ཏེ་སལ་ལ་མཛད་དེ་ནོག། འི་ནེ་སུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝ་ནི་ལེ་ནེ་སན་ཅེས་ལ་ཕུལ་ལེན་ཅིག་དང་ཨིན། ཉིན་མོ་ས་གནས་སི་སྤྱི་འཐུས་ཚེ་རིང་ནོར་བུའི་ཞུ་བའི་ཀ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཞིག་ཉིན་མོ་སྒམ་ཡུལ་ལི་ནང་ང་རེ་ཝེ་ནིའུ་ཀམ་པོ་ཟི་ཤན་ནི་ཀ་དག་སའི་གནས་ཚད་དི་ཀ་གསུང་གྲོས་མཛད་ཅེས་དང་རྒྱུས་མཛད་ཅེས་ལ་འབོད་དེ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་སྤྱི་འཐུས་ཚེ་རིང་ནོར་བུའི་དོན་ས་སོ་སོའི་ཀ་དྲི་བ་ལངས་ཏེ་ཡོད་ཁན་ཀ་ཁྲོ་ས་ཀྱད་དི་ཀམ་པོ་ཟི་ཤན་ཀ་ཁྲོ་སེ་ཊལ་མེན་ཊ་ནེ་ས་སློབ་གྲྭ་མི་མང་སི་ལྡན་ནི་བཟོ་ས་ཞིང་བད་གེ་དི་ས་ཀྱད་དེ་འགྲེང་ཆུའི་ཚིར་ཀ་དང་འབྲེལ་ཡོད་དི་ཀ་སྐྱར་ཞིབ་མཛད་དེ་ཨིན་ནོག། ཚོགས་པའི་ནང་ང་རྫོང་དཔོན་སན་ཏོ་སུག་དེ་བ་ARC་ལེ་ཤ་བིར་ཧུ་སེན་དང་ས་ཀྱད་ལས་ཁུངས་སི་ལས་བྱེད་པ་གུན་ཐུགས་ས་མཛད་དེ་ཨིན་ནོག། ཕེབ་རུ་ཝ་རི་ཚེས་14་ནེ་16་ཚུགས་པ་ཞག་གསུམ་མི་སྦྱོང་བརྡར་རི་སྒྲིག་རིམ་ཅིག Auxiliary Nurse Midwives ANS དང་ཕར་མ་སིསྚ་གུན་ནི་ཕི་ཡ་ཁམས་བདེ་དཔོན་པོ་ཆེན་མོའི་ཡིག་ཚང་ངི་ནང་ང་སྦྱོང་བརྡར་ཅིག་གྲ་སྒྲིག་མཛད་དེ་ནོག། འི་བོ་ཁམས་བདེ་རྒྱལ་ལ་ཡར་སྐྱེད་དེ་དམིགས་གཞི་དང་ལས་བྱེད་པ་གུན་འི་ཐོག་ག་ཁག་ལེན་ཅེས་གུན་ཨིན་ནོག། འི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་ལ་དྭགས་གཞུང་མངའ་སྡེ་སི་ཊེཊ་ཨིམ་མུ་ནའི་ཟེ་ཤན་དཔོན་པོ་ཌོག་ཊར་ཨིག་བཱལ་ཨཧ་མད། ཌིས་ཊིག་ཨིམ་མུ་ནའི་ཟེ་ཤན་ཨོ་ཕི་སར་ཌོག་ཊར་ཇ་མི་ལ་པར་ཝིན་གུན་ནི་སྦྱོང་བརྡར་རི་ཐོག་ག་ཤད་ད་མཛད་དེ་ནོག། འི་སྦྱོང་བརྡར་རི་རིང་ལ་ RBSK Defects of Birth ནད་དི་རྟགས་དང་ཌི་ཝེ་ལོབ་མེནཊ་ཌི་ལེ་དང་ཌི་སེ་བིལ་ཊི་ཐོག་ག་ཤད་ད་མཛད་དེ་ནོག། འི་ཏུས་སྐྱབས་སྐྱེས་པ་ནེ་ལོ་18་ཚུགས་པའི་ཕྲུ་གུ་གུན་ལ་ཁམས་བདེ་ཐོག་ག་ན་ཁག་32་སི་སྐོར་ལ་ICDS ནེ་ལན་གཉིས་དང་སློབ་གྲྭ་གུན་ནི་ནང་ང་བརྟག་དཔྱད་མཛད་དེ་ཁམས་བདེ་རྒྱལ་ལ་ཅི་ས་ནར་གུན་ནི་ཡོང་ཅེས་སི་ཐོག་ག་མཛད་ཅེས་ཅན་གུན་ནི་ཀ་ཞལ་ལྟ་སལ་ལ་མཛད་དེ་ནོག། སྔོན་ནེ་ཞག་7་ནེ་ཕར་ལ་གླེ་ནང་ང་སོ་དེ་ཚོགས་པའི་ཕྱོགས་ནེ་ཕྲུ་གུ་གུན་ནི་ཕི་ཡ་ཤེས་རིག་གི་ལས་གྲྭ་ཅིག་གྲ་སྒྲིག་མཛད་དེ་ནོག། འི་བོ་དེ་རིང་ནང་མཇུག་བསྡུས་ཏེ་ནོག། དེ་རིང་མཇུག་བསྡུའི་མཛད་སྒོའི་སྐབས་ལ་ཤེས་རིག་སློབ་སྡེ་གླེ་ཀར་གིལ་ལི་དཔོན་པོ་ན་སིར་ཨཧ་མད་སྐུ་མགྲོན་གཙོ་བཞུགས་ཏེ་ཡོད་དེ་ནོག། འི་ཏུས་ཤེས་རིག་སློབ་སྡེ་གཞན་ལས་བྱེད་པ་དཔོན་པོ་གུན་དང་སེག་མོ་ལི་ངེས་སྟོན་པ་འོད་གསལ་གུན་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཕ་མ་གུན་ནང་འི་ཏུས་བཞུགས་ཏེ་ཡོད་དེ་ནོག། མཇུག་བསྡུའི་མཛད་སྒོའི་སྐབས་ལ་ཕྲུ་གུ་གུན་ནི་ལ་དྭགས་སི་རྩེས་གཞུང་ལུགས་ཞབས་བྲོ་ཚོད་ཚོད་ཙོགས་གུན་སྐུ་མགྲོན་པ་དང་ཕ་མ་གུན་ལ་གཟིགས་ར་ཕུལ་ཏེ་ནོག། སྐུ་མགྲོན་གཙོས་ཁོང་རང་གསུང་བཤད་དེ་ནང་དག་ས་རིང་ལ་ཕྲུ་གུ་གུན་ལ་རང་ཤེས་རིག་ལམ་ལུགས་སྲོལ་ལི་ཕྱོགས་ལ་ཁྱོང་དགོས་སུ་ཡོད་དེ་ནོག་མོལ་ཏོག། འི་ཏུས་ཤེས་རིག་སློབ་སྡེ་གླེ་དཔོན་པོ་སྐུ་ཞབས་ལྷུན་གྲུབ་རྡོ་རྗེ་དང་སེག་མོ་ལི་ངེས་སྟོན་པ་སྐུ་ཞབས་འོད་གསལ་གུན་ནི་སང་གསུང་བཤད་མཛད་དེ་ནོག། ཡང་མཇུག་བསྡུའི་མཛད་སྒོའི་སྐབས་ལ་སྦྱོང་བརྡར་སལ་མཁན་དགེ་རྒན་ཚེ་བརྟན་དབང་ཕྱུག་གི་རང་ཐད་དེ་ཚུལ་ལ་ཁོང་ངི་ཕྲུ་གུ་གུན་ནི་ཕི་ཡ་སྦྱོང་བརྡར་སལ་ཅེས་སི་དམིགས་གཞིའི་སྐོར་ལ་བཤད་ད་མཛད་དེ་ཅིག་ཕྲུ་གུ་ཆུང་ངུན་ནི་ཕར་ལ་རང་ཤེས་རིག་ལམ་ལུགས་སྲོལ་སྐད་ཡིག་གི་ཐོག་ག་དོ་སྣང་ཡོང་དགོས་ཤེས་དང་དེ་ཐོག་ག་ཁྱོང་ཅེས་སི་ཁོང་ངི་བརྩོན་འགྲུས་ཤིག་ཨིན་མོལ་ལ་མཛད་དེ་ནོག། འི་རིང་ལ་ཕྲུ་གུ་གུན་ནི་རང་རང་ཉམས་མྱོང་གུན་དང་ཕ་མའི་སྐུ་ཚབ་སྐུ་ཞབས་ཚེ་རིང་དཔལ་ལྡན་ནི་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལོ་ལྟར་ནང་བཞིན་སྟོག་གུ་རུ་ཚེས་བཅུ་བོད་ཟླ་དང་པོའི་ཚེས་9་དང་10འི་ཚེས་བཅུའི་ཞག་ག་བརྩི་སྲུང་མཛད་དེ་ཅིག་དང་ཨིན་ནོག། ཡང་གུ་རུ་ཚེས་བཅུའི་མཛད་རིམ་གུན་དེ་རིང་ནེ་ཕར་ལ་འགོ་འཛུགས་ཏེ་ནོག། དེ་རིང་སྟོག་གུར་ཕུག་དགོན་པའི་ཀ་སྲུང་མ་གཉིས་རྒྱལ་པོའི་ལྷ་དང་ལྷ་མོའི་ལྷ་ཕེབས་ས་མཛད་དེ་ནོག། ཡང་དེ་རིང་སྔ་ཏོག་ནེ་ཕར་ལ་དགེ་འདུན་གུན་ནི་དགོན་པའི་ནང་ང་ཚོགས་ས་མཛད་དེ་ཡི་དམ་རྡོ་རྗེ་འཇིགས་བྱེད་དི་སྒོ་ནེ་ཆོས་སྐྱོང་ཡོངས་རྫོགས་སི་བསྐང་གསོལ་སྒྲུབ་པ་མཛད་དེ་ནོག། ཡང་ཚེས་ཆོས་རྒྱལ་ནང་སྒྲུབ་པའི་སྒོ་ནེ་60་མའི་གཏོར་ཚོགས་སྒྲུབ་པ་མཛད་དེ་ཅིག་དང་ནོག། དེ་རིང་ཐོ་རེས་ཡང་ན་ཚེས་8་དང་ཚེས་9་དང་ཚེས་10འི་ཞག་ཞག་བཞིའི་སྲུང་མ་གུན་ཕེབས་ས་མཛད་སྲོལ་ཡོད་དེ་ནོག། ཚེས་9འི་ཞག་ག་དགེ་འདུན་གུན་ནེ་ཆོས་སྐྱོང་ཡོངས་རྫོགས་སི་གར་འཆམ་མཛད་ཅེས་ཨིན་ནོག། ཨིན་ནའང་ཕྱོགས་བཞིའི་དགེ་འདུན་གུན་ཕེབས་ས་མཛད་ཅེས་ཨིན་ནོག། ཡང་ཚེས་10འི་ཞག་ག་ཚེས་10་གྲོལ་ལ་མཛད་ཅེས་དང་སྔོན་ལ་60་མའི་གཏོར་ཚོགས་སྒྲུབ་པ་མཛད་དེ་ཡོད་ཁན་བོ་ ཕང་མཛད་ཅེས་ཨིན་ནོག། ཡང་ཨེ་རིང་ལ་དགོན་པའི་མཐའ་སྐོར་ལ་ཤ་ཆང་དང་པ་ལ་སི་ཊིག་གི་རིགས་མི་བཀོལ་ཅེས་ལ་དགེ་འདུན་གུན་ནི་ཞུ་བ་ཕུལ་ཏེ་ཡོད་དེ་ནོག། ལ་དྭགས་ནང་པའི་ཚོགས་འདུའི་བོད་མིའི་ཡན་ལག་གི་དྲུང་ཆེ་ཨན་ཇུ་མན་མོ་ནུལ་ཨིས་ལམ་ཨན་ཇུ་མན་ཨི་མ་མི་ཡ་བོད་མིའི་ཡན་ལག་གི་ཁྲི་པ་གུན་ལ་དྭགས་ཨ་མ་ཚོགས་པའི་ཁྲི་པ་གཞོན་པ་གུན་ནི་ཟུང་འབྲེལ་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཀའུན་སིལ་སེ་ཀེ་ཊེ་རི་ནང་ཐུག་ག་མཛད་དེ་ནོག། ཨི་ཐུག་ཏེ་རྒྱལ་སྤྱིའི་ཟླ་ནི་བོད་མིའི་ཞག་རྩི་ཅེས་སི་ཐོག་ག་གྲོས་བསྡུར་གུན་མཛད་དེ་ནོག། ཡང་ཨེ་རིང་ལ་ཐུག་སྟེ་ཨི་ཞག་པོ་ལོ་གཞུང་སྒྲིག་རིམ་ཅིག་གི་ཚུལ་ལ་གྲ་སྒྲིག་མཛད་ཅེས་སི་སྤ་སྤེ་སྡེ་དཔོན་ནི་མདུན་ལ་བོར་ར་མཛད་དེ་ནོག། སྡེ་དཔོན་ནི་ཨི་སྡེ་ཨི་ཙོགས་སི་ལས་སི་སྲུལ་ཅེས་ལ་སྟོད་ད་མཛད་དིན་ཅིག་རང་སྐྱོང་ཚོགས་པའི་ཕྱོགས་ནེ་ཨི་ཐོག་ག་རོགས་སི་བློ་ཁེལ་སལ་ལ་མཛད་དེ་ནོག། རྩ་ཁྲིམས་སི་ནང་ཇམ་མུ་ཨེན་ཀ་ཤི་མིར་ཤེ་ཌུལ་ཊ་རའིབ་ཨོར་ཌར་རི་ནང་བཟོ་སྐྱོར་ཁྱོངས་ཏེ་2024ཁྲིམས་འཆར་ལ་པར་ལི་མེན་ཊི་ནང་གནང་བ་ཐོབ་སྟེ་ནོག། ཡང་ཇམ་མུ་ཁ་ཆུལ་དབུས་གཞུང་མངའ་སྡེའི་ནང་ཨེས་ཊི་ཐོ་ཡོད་ཁན་ནི་ནང་ཀོ་མུ་ནི་ཊི་བཞི་ཐེབས་པ་འབྲེལ་ཏེ་ཨིན་ནོག། ཨིན་ནའང་ལ་དྭགས་ཀྱི་ནང་ཤེ་ཌུལ་ཊ་རའིབ་བི་ཐོ་བོ་1989འི་ཨོར་ཌར་ནང་བཞིན་ལ་ཏེ་ན་ཟུག་ག་བོར་ཏེ་ཡོད་དེ་ནོག། ཨ་ཀ་ཤ་ཝཱ་ཎི་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བཤད་སན་མཛད།